ສະບາຍດີພີ່ນ້ອງປ້ອງປາຍ ຄືເກົ່າມື້ນີ້ພີ່ນ້ອງ. ມື້ວານນີ້ໄປທ່ຽວ ມື້ວານນີ້ 2 ມື້ 2 ວັນ 1 ຄືນ. ມື້ນີ້ກັບມາເຮັດວຽກຄືເກົ່າຫັ້ນແຫຼະ. ເບິ່ງວຽກມື້ນີ້ ບໍ່ບອກກໍໜ້າຊິຮູ້ລະຕິ. ນີ້ວຽກເຮົາ ເຊືອກກັບຄັດເຕີ. ມື້ນີ້ບາດາໄບພາມາມັດ ມາຄຸມຜ້ານີ້ເດ້ ຄຸມຜ້ານີ້. ນີ້ພີ່ນ້ອງປ້ອງປາຍເອີຍ ຮຽນຈົບປະລິນຍາຕີເລີຍໄດ້ເຮັດວຽກສູງຫັ້ນນະ. ຕອນນີ້ກຳລັງ 9 ໂມງ 26 ນາທີ ໂມງອິດສະຣາເອວ. ຂະໜາດ 9 ໂມງເດ້ນີ້ ເບິ່ງແມ່ນ ແດດຮ້ອນຈັດ. ຂະໜາດຈຸອ້າຍລາວ ລາວພາມາຂຶ້ນນີ້ ລາວກໍຍັງເມື່ອຍ ເຫຍົາແດດຢູ່ ຍັງນັ່ງພັກຜ່ອນຢູ່. ລາວເປັນຜູ້ດຶງອັນນີ້ລົງ ນີ້ ດຶງນີ້ສີດຳໆນີ້ ຜ້າສີດຳໆນີ້ເດ້ ເຂົາເຈົ້າມັດເກາະໄວ້ ມັດເກາະໄວ້ ແລ້ວລາວເປັນຜູ້ປາດ ແລ້ວກໍຖິ້ມລົງໄປພຸ້ນ. ລາວຊິເປັນຜູ້ມັດເຊືອກອີກເທື່ອໜຶ່ງຢູ່ບ່ອນນັ້ນ ມັດໄປຕາມນີ້ ມັດໄປຕາມນີ້ ມັດເປັນຈຸດເປັນຈຸດຊີ້ນະ ມາຄຸມໄວ້ ເພາະວ່າອາກາດມັນເລີ່ມຊິເຂົ້າຮອດຊ່ວງລະດູຮ້ອນລະ ເຮົາເລີຍຕ້ອງມັດຄຸມຜ້າດຳ ກັນແດດຈັກໜ່ອຍ. ແຕ່ວ່າຕອນນີ້ນີ້ຄົນນີ້ຊິຕາຍ ຮ້ອນຫຼາຍ. ໂອ້ຍ ຊິເຫຼືອຈັກໂມງນໍມື້ນີ້ເນາະພີ່ນ້ອງເອີຍ. ຊ່ວງນີ້ເດືອນ 3 ໝາກອັນນີ້ກຳລັງເປັນດອກ ໝາກມ່ວງນີ້ ດຽວຊິໃຫ້ເບິ່ງເດີ ໝາກມ່ວງຄືວ່າດອກດີດີ ໝາກມ່ວງອັນນີ້ ຫັ້ນກໍແມ່ນ ນັບຕັ້ງແຕ່ປູ້ ນັບ ໜຶ່ງ ສອງ ສາມ ສີ່ ເຖິງຕົວນີ້ ສີ່ໂລງຕົວນີ້ ມີແຕ່ໝາກມ່ວງ ມັນກຳລັງດອກເດ້ ດອກດົກດົກນະ ເບິ່ງນະ ຕົ້ນນ້ອຍໆນະ ຕົ້ນນ້ອຍໆ ດອກໂຄດດົກ ຈົນວ່າງ່າມັນແອ່ນລົງ ມັນຊິຫັກເບິດແລ້ວ. ອີ່ພໍ່ອີ່ແມ່ຊິຮູ້ຢູ່ບໍ່ນໍນີ້ເນາະ. ເຮົາມາກັບໝູ່ອີກໜຶ່ງຄົນ. ໂອ້ຍ ບ່ອນຢູ່ຫັ້ນແຫຼະ. ເຮົາມາມັດອັນນີ້ກັບໝູ່ໜຶ່ງຄົນ ກັບໝູ່ບັກອິນໂດ. ຊ່ວງນີ້ຈອມຍຸດລະບາດແຮງ ຜູ້ໃດກະມີເຂັມຂັດປະຈຳໂຕ. ເພິ່ນເດ້ ໝໍນັ້ນຍັງມັດບໍ່ທັນແລ້ວ ບັກເອັກຊັນ ບັກອິນໂດເນເຊຍ ບັກອິນໂດເອີຍມັນນະ. ເຮົາມັດແລ້ວສອງໂຄງ ມັນໂຄງໜຶ່ງມັນຍັງບໍ່ທັນໄດ້ສຸດຢູ່. ໂຄງໂຕນີ້ແມ່ນເຮົາມາຄຸມ ເຮົາມາໃສ່ຜ້ານີ້ ໂຄງໝາກເຂືອເທດ ໝາກເຂືອເທດໃຫຍ່ຢູ່ລຸ່ມນີ້ ໂຄງໂຕນີ້ ຢູ່ບ່ອນນີ້ເຂົາເອີ້ນເປັນໂລງບີ ໂລງບີ ໂລງໝາກເຂືອເທດ ໝາກເຂືອເທດໃຫຍ່. ແລກໆຫັ້ນ ມັນຮື້ຜ້າກໍແມ່ນຈຸເຮົານີ້ແຫຼະ ແມ່ນເຮົາເອງກັບໝູ່ອີກຜູ້ໜຶ່ງ. ຊ່ວງເດືອນ ປະມານເດືອນ 9 ເດືອນ 10 ນະ ທີ່ເຮົາມາມັດ ເພາະວ່າຊ່ວງນັ້ນມັນຖືກເລີ່ມວິດ ມັນເບິດລະດູຮ້ອນເດ້ ມັນເຂົ້າສູ່ລະດູໜາວແລ້ວ ພໍດີຫຼັງຈາກນັ້ນມາ ຕອນນີ້ແມ່ນເດືອນ 3 ເດືອນ 3 ມັນກະເລີ່ມ ອາກາດມັນຊິເລີ່ມຮ້ອນແລ້ວຢູ່ອິດສະຣາເອວນະ ເດືອນ 3 ເດືອນ 4 ມັນຊິເລີ່ມຮ້ອນ ເດືອນ 4 ເດືອນ 5 ແຮງຮ້ອນຈັດ ເຂົາເຈົ້າວ່າ ແຕ່ວ່າຕອນນີ້ມັນກຳລັງເລີ່ມຮ້ອນຊື່ໆ ມື້ນີ້ວັນທີ 14 15 ແລ້ວ 14 ອາກາດເລີ່ມຮ້ອນ ເລີຍມາໃສ່ຜ້ານີ້ ເຮົາໃສ່ເບິ່ງມຸມສູງໆໜຶ່ງເດີ ພີ່ນ້ອງປ້ອງປາຍເອີຍ ດຽວເຮົາຊິຢືນຂຶ້ນກ່ອນ ໂອ້ຍ ຕົກຕາຍຊະເນາະກູເນາະ ໄດ້ເຫັນໜ້າອີ່ພໍ່ອີ່ແມ່ຢູ່ບໍ່ລະບາດນີ້ ໃຫ້ທີມງານເຮົາເບິ່ງກ່ອນ ທີມງານເຮົາ ພະນະ ພະນະ ໄປກ່ອນພີ່ນ້ອງ ໄປກ່ອນ ໄປກ່ອນ ເຮັດວຽກກ່ອນ. ບາຍບາຍ ບາຍບາຍ ພົບກັນໃໝ່ຈັກໜ່ອຍຄລິບໜ້ານະ ອັບເດດສູ່ເບິ່ງເດີພີ່ນ້ອງເດີ.